ལ་དྭགས་པ་ཡི་ཉམ་ཆུང་འུ་ཐུག་དང་། ངལ་བ་ཅན་གྱི་མིག་དང་མ་བྲུ་ཙོགས། བླ་མ་བློ་བཟང་ཁོང་གི་སྐུ་དྲིན་ནི། ནམ་ཡང་མི་བརྗེད་ཉི་ཟླ་ལྟ་བུར་ལུས། རང་འདོད་སྤུ་ཙམ་མེད་པ་གཞན་དོན་ལ། ཉེ་རིང་ཕྱོགས་རིས་མེད་པ་མཚན་ཉིད་ཅིག། ཧུར་ཐག་མཛད་དེ་སྐུ་ཚེ་ལུས་ལུས་པར། གཞན་དོན་མཛད་པ་ཨེ་མ་ངོ་མཚར་ཆེ། དེ་རིང་མར་ཆི་ཚེས་24་བོ་ལ་དྭགས་སི་བྱུང་རབས་ཡང་ན་རྒྱལ་རབས་སི་ནང་ལ་དྭགས་པ་ཀུན་ལ་སྐུ་དྲིན་འཁོར་མེད་སྐུ་གཤེགས་དམ་པ་རྒན་བླ་མ་བློ་བཟང་ངི་སྐུ་ཕུང་གཞུང་ངི་རྩིས་པ་ནང་དད་གུས་ཆེ་བ་རྩིས་པ་ཆེན་མོ་ནང་མཉམ་པོ་མི་མང་ཀུན་ནི་དད་གུས་ཞུ་ཡིན་གདན་སྐལ་ཁོང་ངི་སྐུ་དྲིན་དྲན་ཡིན་གདན་སྐལ་ཞུ་བ་མཛད། ཁོང་ངི་སྐུ་ཕུང་འབྱུང་བ་མེ་ནང་ཐིམས་ནང་ཁོང་ངི་མཚན་ནང་ཕྱག་ལས་ཀུན་ཉི་ཟླ་འཛམ་གླིང་ངི་ནང་ལུས་ལུས་ཚུགས་པ་ལུས་ཤེས་ཨིན་ནོག། ཏེ་ནེ་བླ་མ་བློ་བཟང་ངི་སྐུ་དྲིན་པོ་ང་དང་ལ་དྭགས་པ་སུའང་བརྗེད་ཉན་ཅེས་མེད་ཀྱག། བླ་མ་བློ་བཟང་སྐུ་མདུན་ནི་ལ་དྭགས་པ་ལ་སྣ་མང་པོ་ཞིག་ནེ་ཏེ་ནེ་ཞབས་ཕྱི་ཞུས་ཏེ་ནོག། ཏེ་ནེ་ཉེ་དུས་པའི་དུས་ཀུན་ནི་ནང་ང་དང་གཟིགས་ན་ཏེ་ནེ་མང་ཆེ་བ་ཏེ་ནེ་ང་དང་ལྡི་ལི་ཡ་ང་དང་མི་མང་པོ་ཞིག་མནར་གཅོད་ལ་སྐྱོད་ཡོད་ནོག། ཏེ་ནེ་ལྡི་ལི་ཙོགས་སེ་ཤཧར་ཆེན་མོ་ཞིག་ནང་ང་དང་ཀ་རོགས་ཅོ་མཁན་ཞིག་མེད་ན་ཏེ་ནེ་བདེན་པའང་མ་དཀགས་པོ་མཐོང་ནོག། ཏེ་ཚང་མ་མ་ནེ་མི་ཀུན་ལ་ལ་མོ་ཞིག་ག་ཏེ་ནེ་ང་དང་ལྡི་ལི་ཧོས་པི་ཊལ་ཆེན་མོ་ཚང་མའི་ནང་ཨེཌ་མི་ཤན་ཐོབ་བཅུག་སྟེ་ཏེ་ནེ་རྒྱལ་ལ་མནར་གཅོད་ཅོས་ཏེ་ཏེ་ནེ་ལ་དྭགས་ལ་ལོག་སྟེ་ལམ་བཅུག་གི་ནོག། ཏེ་བོ་མ་ཚད་པའི་ཏེ་ནེ་ང་དང་གླེ་ཨེམ་སི་སུ་པར་སྤེ་ཤ་ལིསྚ་ཚང་མ་ཨི་ཀ་གླེ་ཁྱོངས་ཏེ་ལེ། ཏེ་ནེ་ང་དང་པེ་ཤན་ཚང་མ་ཨི་ཀ་གླེ་ལྟ་བཅུག་སྟེ་ཏེ་ནེ་ཨི་ཀ་མནར་གཅོད་ཅོ་མཁན་ན་ཨི་ཀ་ཅོ་ཅེས་མན་ན་ང་དང་ལྡི་ལི་ཡ་ཁྱེར་ཏེ་མ་ཅིན་ཏེ་ཡོད་མཁན་ཀུན་ཏེ་ནེ་ལྡི་ལི་ཡ་ང་དང་མནར་གཅོད་ཅོ་བཅུག་གོ་ནོག་ལེ། ཏེ་བོ་བླ་མ་བློ་བཟང་སྐུ་མདུན་ནེ་ཏེ་ནེ་སྐུ་ཚེ་ནང་ཅིག་ཅིག་ན་ཅིག་ཅིག་ཨིན་ནོག། ཏེ་ནེ་ཏེ་བོ་མན་པ་ང་དང་ཏེ་ནེ་ལ་དྭགས་ལ་ཙམ་ཞིག་ང་དང་ལས་འགུལ་ཅིག་འགྲུལ་ཏེ་འགྲོ་དེ་རིང་ཚུགས་པ། ཏེ་ཟ་ནེ་ང་དང་སེན་ཊྲལ་ཨེཌ་མི་ནི་སི་ཊྲེ་ཤན་ཟེར་ཨིན་ན་ང་དང་ལ་དྭགས་པ་ནེ་འབད་བརྩོན་ཅིག་ཅོས་ཀྱག། ཏེ་སྟིང་ནེ་ང་དང་ཤེ་ཌུལ་ཊྲའིབ་བི་ཕིའ་འབད་བརྩོན་ཅོས་པིན། ཏེ་ནེ་ང་དང་ཧིལ་ཀའུན་སིལ་ལི་ཕིའ་ཅོས་པིན། ཡུ་ཊི་ཕིའ་ཅོས་པིན། ཏེ་ཚང་མའི་ནང་ཏེ་ནེ་བླ་མ་བློ་བཟང་ང་དང་ལ་དྭགས་པ་རོགས་ཅོས་མཁན་བོ་ཏེ་ནེ་ང་དང་མ་ནེ་བརྗེད་ཉན་ཅེས་མེད། ཏེ་བོ་མན་པ་ཏེ་ནེ་བླ་མ་བློ་བཟང་ཨེས་ཊི་ཨེས་སི་ཀ་མི་ཤན་ན་བཞུགས་ཏེ་མའི་ནོར་ཊིས་ཀ་མི་ཤན་ན་བཞུགས་ཏེ་མ་ནེ་ལ་དྭགས་པ་མ་ཚད་མ་ནེ་མི་མང་པོ་ཧི་མ་ལ་ཡན་རི་རྒྱུད་ན་ཡོད་མཁན་ནི་མི་ཚང་མ་ལ་ཏེ་ནེ་བླ་མ་ཇི་སྐུ་དྲིན་ང་དང་བརྗེད་ཉན་ཅེས་མེད་ཀྱག། བླ་མ་བློ་བཟང་སྐུ་མདུན་ཀའོ་ལོ་90་སང་ཐལ་ཨི་འཇིག་རྟེན་ནི་ཀ་ཕེབས་སེ་སང་ང་ཏེ་ལ་དྭགས་པའི་མིང་ན་ཏེ་ཟུག་ཁིད་མད་ཅིག་ཅོ་ཨིན་ཅིག། ཀའོ་སྐུ་ཞབས་བ་ཀུ་ལ་རིན་པོ་ཆེ་སྐུ་མདུན་ནི་ཟ་མ་ནེ་ཁོང་ཨིན་ཅརཇ་ཨིན་པིན། ཏེ་ནེ་ཁོང་ཨིན་ང་ཏེ་ལ་དྭགས་སི་མིང་ན་ཀ་ཟུག་ཁོང་ཨིན་བར་དོ་རྣམས་སེ་ང་ཚོར་ཅེས་ལ་ཁོང་ང་ཏང་ཨིན་ན་ཤེ་ཌུལ་ཊྲའིབ་བི་མིང་ན་ལྡི་ལི་ན་ཞག་པོ་24་གི་ལམ་མ་ནེ་འགྲུལ་ཏེ་པེ་དལ་འགྲུལ་ཏེ་ཁོང་ལག་ནོ་བ་སྐྱོད་དེ་ང་ཏང་ཨིན་ལ་དྭགས་ལ་ཅི་ང་ཏང་མི་ཊིང་ཅིག་དང་རི་པོརྚ་པོ་ཐོབ་ཨིན་ན་མི་རུག་ཟེར་རེ་ཁུ་རི་ང་ཏང་ཟ་བ་ནི་ཀ་ན་ལ་བ་ཏང་ང་ཏང་བི་ཌི་ཡོ་ཀ་ང་ཏང་ཚོར་མཁན་ཨིན། ཏེ་ཟུག་ཁོང་ཨིན་ཀའོ་ཟ་མད་རྣམས་སེ་ལེ་མིང་ལ་དྭགས་སི་མིང་ན་ཀའོ་ཡ་ནི་ཀ་ཟུག་ཁིད་མད་ཅིག་ཅོས་པིན། ཏེ་ན་ཙོགས་ལ་དག་ས་ཨི་མདོར་པའང་ཀ་ཏང་ཁོང་མི་ཚེ་ཨ་ཁི་རི་ཁོང་གྲོངས་གྲོངས་ཚག་པ་ཨི་ནད་པའང་ལ་ཅ་ཨེམ་སི་ཡང་ཨིན་ག་ཀ་ཟུག་ཇ་གི་ཀ་ཨིན་ང་ཏང་ཨི་ནད་པའང་ལ་ང་ཏི་ནད་པའང་འདོད་ཅེས་སི་མིང་ན་ཀེན་སར་བེ་མར་ཀུན་ཙོགས་ཀུན་ཅ་ཀ་ཤིག་ཤིག་ག་ཀ་ཆོས་ལུགས་ཤིག་བསྟེན་མཁན་ལ་མ་ལྟ་མུ་སུལ་མཱན་ཨིན་བོ་དྷིསྚ་ཨིན་ཀར་གིལ་པ་ཨིན་ལ་དྭགས་པ་ཨིན་ཡ་ཏུ་ལ་དྭགས་པ་མེན་ནང་ཀ་ཟུག་ཁོང་ཨིན་ཀ་ན་ཨི་ཟུག་རྒྱལ་ལ་ལ་ཞིག་ལ་ཏེ་ང་ཏང་ཧ་ལས་ཤེས་སི་ལ་ཟིན་ནོག། ཏེ་ངའི་བསམ་པ་རག་ང་རང་ང་ཏི་ཆོས་སི་འུ་སྐྱོང་ཅིག་ཧི་སབ་ཅིག་ག་ཏེ་ཕ་ཁར་ཤེས་ས་རག། ཅི་ཟེར་ན་བླ་མ་བློ་བཟང་སྐུ་མདུན་ང་ཏང་བོ་ཊོ་ནི་ཡིག་བླ་མའི་ཡིག་རྒན་ཅིག་ཨིན་ཅེས་པོ་བཞག་སྟེ་ཁོང་ཨི་བསམ་པ་རག་ཨ་གར་ཁོང་ཨིན་ཇ་ཡི་ཀ་ཡང་ཅིག་ཡོད་པིན་ན་ངའི་ཇ་ཡི་བསམ་པ་རག་ཨི་ཙམ་ཕྱག་ལས་བཟང་པོ་མི་ལྡན་བསམ་པ་རག། ཅི་ཟེར་ན་ཁོང་ཁོ་ད་དཀོན་མཆོག་ན་ཡ་ནི་ན་ཨི་འཇིག་རྟེན་ནི་ཏ་ལིམ་ན་མཉམ་པོ་མཉམ་པོ་ཨི་ཁོ་ད་དཀོན་མཆོག་ཅིག་ཡང་བསམ་པ་ན་ཁོང་མི་ཚེ་འོན་ཁོང་ཨི་ཙམ་ཁིད་མད་ཅོ་ཅེས་པོ་ཏེ་ང་ཏང་ལ་དྭགས་པའི་མིང་ན་བསོད་བདེ་ཅན་ཨིན་ནོག། བླ་མ་བློ་བཟང་སྐུ་མདུན་ནི་ཀ་ང་ཏང་ཡུ་ང་ཏང་ཨི་ཏུ་ཡད་ང་ཏང་ལེན་ན་གོ་ཁོང་ཆོས་པོ་ན་སི་ཡ་སད་པོ་མཉམ་པོ་ཧྲུལ་ཏེ་ཀ་ཟུག་ཁིད་མད་ཅིག་ཁོང་ཀ་ན་ལྡན་ང་ཏི་ལ་དྭགས་སི་མིང་ཅིག་བིང་ཅེས་ཤིག་ཡོད་ནང་དེ་རིང་ང་ཏང་ཡུ་ང་ཏང་ཡ་ནི་ཨེགས་པ་ཝེ་ལ་ཞིག་ང་ཏང་ལྡན་ཏེ་མིང་ན་ང་ཏང་ངའི་མི་མང་ལང་རྒྱ་ལ་ཕེ་སེ་སང་ངའི་ཁོང་ཨི་ ཡ་ཡིན་བླ་མ་བློ་བཟང་སྐུ་མདུན་ནི་ནང་མི་ཡུན་ལ་ངས་ཚེར་ཀ་མ་ཅོ་ཅོ་ཅེས་ཡིན། བ་ཁོང་ངི་ཨི་ཀའོ་གམ་པི་ཀ་ངས་ས་བོར་ཅོ་ཟེར་ཅེས། བ་ཀི་འཇིག་རྟེན་ནི་ཀ་ང་ཏང་དས་ཏུར་དུ་ང་ཨིས་ལམ་ཡེ་ས་བི་ཀ་ཨིན་ན་ལི་ལ་ང་ཏང་ཨ་ལ་ཏ་ལེ་ཏ་རབ་ན་ཡོངས་ཏེ་ཡིན། ཡ་ཨ་ལེ་ཏ་ལ་ཏ་རབ་ལ་ཆ་ཅེས་ཡིན། ང་ཏང་མི་ཅོ་ང་ཏང་ཅི་ཡིན་ཟེར་བ་ན་ཁོ་ད་དཀོན་མཆོག་གི་ཏ་རབ་ལ་ང་ཏང་ཡང་ལོགས་སེ་ཆ་ཅེས་ཡིན། ཆ་ན་ཏེ་ཟུག་ཤ་ཀེལ་ཅིག་ང་ཏང་ཆ་ཅེས་ཀའོ་ཁེད་མད་ཅིག་ཅོས་སེ་མི་ཡུན་ནི་ཨབ་སོས་ཤིག་ཟེར་ཏེ་མི་ཡུན་ནི་ཕྱི་མིག་བཏང་སེ་ང་ཏང་ཨི་སྐྱོད་དེ་བ་ཀ་ལ་ཏེ་ཟུག་ང་ཏང་ཨི་མི་ཚེག་ཅོ་ན་ཏེ་ནི་ངས་བསམ་མ་རག། ཏེ་ང་ཏང་ཨི་གྲོངས་ཁན་པོ་བསོད་བདེ་ཅན་ནོག་བསམ་མ་རག། ཏེ་ནི་ངས་སང་གསོལ་བ་སྨོན་ལམ་བཏབ་ཡིན། ཁོང་ཡང་ང་ཏང་ཁོང་ང་ཏི་ལ་དྭགས་པའོ་ནི་ཁོང་ངི་ནག་ཤེ་ཀ་ད་མི་ཀ་དྲུལ་ཏེ་ཁོང་ངི་མི་ཤིན་མོ་ང་ཏང་གྱེན་ལ་ཁྱེར་ཅིག་ཟེར་ཏེ་ང་ཏང་ཨུ་མེད་ཅོ་ཡིན། ལ་དྭགས་པ་མི་མང་ཚང་མའི་ཕི་ཡ་མ་ཚེར་ཀེ་སྤེ་ར་ཞིག། ལ་དྭགས་པ་མན་པ་ངས་བསམ་པའི་ན་པུ་ར་རྒྱ་གར་གང་པོའི་ཕི་ཡ་ཨི་བོ་མ་ཀོད་ཀེ་སྤེ་ར་ཞིག་ཡིན་ནོག། ཅི་ཟེར་ན་ཁོང་ནི་ཕྱག་ལས་གུན་ཚང་མ་ལ་འཛམ་གླིང་ང་མངོན་ཏེ་ནོག། ཏེ་ནང་ནས་དམིགས་བསལ་ལི་ང་ཏང་ལྟ་ན་ལ་དྭགས་པའི་ཕི་ཡ་དང་མང་སྟེ་ཁོང་ནི་ཕྱག་ལས་པོ་ཁོང་ནི་ཞུས་ཏེ་ནོག། ཏེ་ནེ་ང་ཏང་ནད་པ་ཡིན་འགྲོ་ངལ་བ་ཅན་ཉམ་ཆུང་གུན་ལ་མ་ཧྲན་ཏེ་ཕན་ཏེ་ནོག། ང་ཏང་ཚང་མ་ཏེ་བོ་རྒྱུས་ཡིན་ནོག། མངོན་ཁན་ཅིག་ཡིན་ནོག། ཏེ་ནེ་ཏེ་ནང་ནས་ཚེར་ཀེ་སྤེ་ར་ཞིག་ང་ཏང་ཏེ་བོ་ལུས་ཀི་ཡང་ད་ཁོང་ལ་ཅང་གོ་ཤེས་མེད་པིན་པ། ཏེ་ནང་ནས་ང་ཡ་ར་ཀོ་མུ་ནི་ཊི་ཡིན་འགྲོ་ཡང་ཀོ་མུ་ནི་ཊི་ཚང་མའི་སྤེ་ར་བཏང་ཡིན་ཡོད་པིན། ཀི་ཀ་ཟུག་གི་ང་ཏང་ཁོང་ལ་ཁོ་རང་ངོ་ནི་མི་ཚེ་ནང་ང་ལག་ཁྱེར་ཅིག་ཡ་གསོལ་རས་ཤིག་ཀ་ཟུག་གི་ང་ཏང་ནོ་བེལ་པིས་པ་རའིས་ཡོང་ནོག། བྷ་རད་ར་ཏན་ཡོང་ནོག། ཏེ་ཙོགས་ཤིག་གི་ཁོང་མ་ནེ་བདེན་པའི་ནང་ང་ཁོང་འོས་པ་ཡོད་པིན། ཏེ་བོ་ང་ཏང་ཚང་མའི་སྐུལ་མ་སྐུལ་ཏེ་ཁོང་ལ་ཏེ་ཙོགས་ཤིག་ཁྱོང་ཅེས་པོ་ང་ཏང་ཚང་མའི་ཀ་རག་ལས་ཏེ་ཡོད་པིན། ང་ཏང་ཚང་མའི་ཧག་ཡོད་པིན། ཁོང་ནི་འོས་པའང་ཡོད་པིན། ཏེ་ཙོགས་ང་ཏང་གསོལ་རས་ཤིག་ཁོང་རྣམ་ཤེས་པོ་ཏེ་བོ་ཁོང་ནི་ཁོ་རང་ངོ་ནི་མི་ཚེ་ནང་ང་ང་ཏང་ངོ་ལ་ཁྱོང་མི་ཉན་ཅེས་པོ་ང་ཏང་ཚང་མའི་ཕི་ཡ་མ་བསོད་བདེ་མེད་ཚོར་ར་རག་ང་རང་ན་ང་རང་ང་། མ་གར་ཁོང་ནི་ལས་པོ་འཛམ་གླིང་ང་དེ་རིང་མངོན་ཏེ་ཡོད། ཏེ་ནེ་ཁོང་ནི་ཕྱག་ལས་པོ་སུ་ཞང་བཞེད་ཉན་ཅེས་མེད། ཏེ་ནང་ནང་ལ་དྭགས་པ་དང་མ་ནང་བཞེད་ཉན་ཅེས་མེད། ངས་ང་རང་ངི་བསམ་པ་ངའི་ཨན་ཇུ་མན་མོ་ནིན་ཨིས་ལམ་མི་བསམ་པ་བོ་ཏེ་བོ་ཡིན་ནོག། ཀི་ང་ཏང་ངི་ཁོང་ནི་གྲོངས་ཞག་གི་ཀ་ཡ་ཁོང་ནི་སྐྱེ་ཞག་གི་ཞག་ག་ང་ཏང་ཡང་གསོལ་རས་ཤིག་ཁོང་ནི་མིང་གི་ཀ་ང་ཏང་འགོ་འཛུགས་ཅོ་ན་ངས་བདེན་པ་ཏེ་ནེ་ཡང་ཁོང་ནི་ཨི་ལམ་བེ་ཀ་འགྲུལ་ཁན་གུན་མི་གུན་ལ་སྤོབས་པ་སྐྱེ་ཅེས་ཡིན་ནོག། ཡང་བདེན་པ་ང་ཡ་མ་ཤི་ཁ་པ་ཚང་མའི་ཕྱོགས་ཏེ་ཡང་མ་ཧྲན་ཏེ་ཡུ་ཚེར་ཀེ་སྤེ་ར་རག། ཁོང་འཇིག་རྟེན་ནི་ཀ་མི་ལུས་ཤེས་པོ་ལ་དྭགས་པ་མི་མང་རེ་རེ་ཕི་ཡ་མ་ཚེར་ཀེ་སྤེ་ར་ནོག། དེ་རིང་ང་ཏང་ཚང་མ་ལ་རྒྱུས་ཡིན་ནོག། བླ་མ་ལེ་ལ་དྭགས་སི་ཕི་ཡ་ཅི་མཛད་ཟེར་ཁན་བོ། ལོ་50་ནེ་ཕར་ལ་ཁོང་ལ་དྭགས་སི་མི་མང་སི་ཞབས་ཕྱི་ནང་ཁོང་མ་ཧྲན་ཏེ་ཁོང་གཞོང་པོ་ཡོད་པིན། ཁོང་ནི་མི་ཚེ་བོ་ཁོ་རང་ལ་དྭགས་སི་ཕི་ཡ་ཡིན་པིན། ང་ཏང་རྒྱུས་ཆ་རུག་སྔན་མ་སྔན་མ་ནམ་ཤུ་ལུ་ཊྲའིབ་ནེ་ཕར་ལ་ནོལ་ཅེས་ཧག་པོ་ང་ཏང་གོ་མེན་ཊི་ཀ་ནེ་རྩོད་དད་པིན། ཏེ་ཟ་ནེ་ཕར་ལ་བླ་མ་ལེ་ཙམ་ཞིག་གི་ཕྱག་ལས་མཛད། ཨ་ཤོ་ཀ་མི་ཤན་ང་ཏང་རེ་རེ་ཡ་རྒྱུས་ཡིན་ནོག། ངས་སེམས་པ་ན་ལ་དྭགས་པ་མང་ཆེ་བོ་ལ་ཨ་ཤོ་ཀ་མི་ཤན་ལ་ལེབ་སྟེ་ཡོད་འགྲོ། སུ་ཞིག་གང་ཨེམས་ལ་ཨི་ཀ་ནེ་རེ་ཕར་ཅོ་ང་ཏང་རྒྱུས་ཡིན་ནོག། ཨོལ་ཨིན་ཌི་ཡ་ཨིན་སི་ཊི་ཊུཊ་ཡ་སུ་ཡང་ཧོས་པི་ཊལ་ཆེན་མོ་ཞིག་ཀའོ་ལྡི་ལི་ཡ་མ་ནད་ཙོག་པོ་ཞིག་ང་ཏང་ཡོང་ཟ་ནེ་ཏེ་རུ་ང་ཏང་ཆ་ནོག། ཡང་ཏེ་རུ་ང་ཏང་མ་ནེ་ཨ་པོའིན་མེན་ཊ་ཐོབ་ཅེས་པོ་མ་ཀགས་པེ་གི་ནོག། མ་ནེ་ཐོབ་མི་ཐོབ་ཅེས་ཡིན་ནོག། ཡང་ང་ཏང་རྒྱུས་ཡིན་ནོག། བླ་མ་བློ་བཟང་ལེ་ཁོ་རང་ཁོང་རང་བང་སལ་ཏེ་ཁོ་རང་ཌོག་ཊར་རེ་རེ་མཉམ་པོ་ཐུག་སྟེ་ཏེ་ཨ་ཟུག་ཁོང་མཉམ་པོ་འབྲེལ་བོར་ཅེས་པོ་ཁོ་རང་འབྲེལ་བོར་ཏེ་ཏེ་ནེ་ལ་དྭགས་པ་ཚང་མ་ཀ་ཟུག་ཨ་པོའིན་མེན་ཊ་ཁོང་ནེ་ཐོབ་བཅུག་གད་ཀྱག། ཙམ་ཞིག་གི་དེ་རིང་ལ་དྭགས་སི་ནང་ནད་པ་ཡོད་ཀ་གུན་ཁོང་ངི་བཞག་སྟེ་དེ་རིང་རྒྱལ་ཏེ་རང་རང་ངི་ཁང་པ་ལོག་སྟེ་ལེབ་སྟེ་ཡིན། ཡང་ཏེ་ན་ཙོགས་ལ་ང་ཏང་ངི་བུ་དིསྟ་ང་ཏང་ངི་ཧེ་རི་ཊེཇ་སའིཊ་གུན་ནི་ཕི་ཡ་ཁོང་ནེ་ཙམ་ཞིག་གི་ཕྱག་ལས་མཛད། བུ་དི་ཛམ་མི་ཕི་ཡ་ཁོང་ནེ་ཙམ་ཞིག་ཕྱག་ལས་མཛད། ཅི་ཟེར་ན་ཏེ་བོའི་ཀ་ནེ་ང་ཏང་ང་ལོབས་འདུག་གི་ལ་དྭགས་པ་རེ་རེ་རང་འདོད་མ་ཅོ་གཞན་འདོད་ཅོས་ཏེ་རང་ངི་ཁྱིམ་མཚེས་ལ་ཡང་ལ་དྭགས་པ་ཁྱིམ་མཚེས་ཟེར་ན་ང་ཏང་ཐ་མ་ཡོད་ཁན་ནི་མི་བོ་ཏེ་ན་ཙོགས་ལ་ཡ་ཤ་ཅོ་གོས་ཀ་ཟུག་ག་ང་ཏང་རང་ན་རང་ང་ཅོ་ཅེ་ར། མེ་མེ་བློ་བཟང་ཡང་ན་ཀ་བི་བླ་མ་བློ་བཟང་ཞུ་ནའང་ཏེ་ནེ་ལ་དྭགས་སི་མི་མང་སི་ནང་ཏེ་ནེ་མ་ཞབས་ཕྱི་ཞུ་ཁན་ཅིག་མ་གང་ཤན་ཅིག་ང་ཏི་ ནང་པའི་སྤྱི་ཚོགས་ཟིན་དོ་ལ་དྭགས་སི་སྤྱི་ཚོགས་པའི་ནང་ཏེ་ནེ་ཁོང་མ་ཞབས་ཕྱི་ཞུ་ཁན་ཅིག་མ་གང་ཤན་ཅིག་དགེ་འདུན་ཅིག་བཞུགས་ཏེ་ཡོད་པིན་ཇུ། ཏེ་ནེ་བདེན་པ་ཏེ་མ་བསོད་བདེ་མེད་སོང་། ཏེ་ནེ་ཁོང་ངེ་ཏུབ་ཅིག་རང་ཏེ་ནེ་གྲོངས་ཤེས་པེ། བ་ཀུལ་རིན་པོ་ཆེ་ཞབས་ཕྱི་ཞུ་ཡིན་ནང་ཏེ་ནེ་ང་ཏང་ལ་དྭགས་བུདྡྷིསྚ་བུདྡྷ་བི་ཧ་ར་བོ་1962-3 གི་ནང་བཞེངས་ཏེ་ཏེ་ན་ནེ་ཕར་ལ་ཏེ་ན་ཨོ་ནར་རི་སེཀ་ཊ་རི་ཅོས་ཏེ་ཁོང་ང་ཀ་བཞུགས་ཏེ་འདུག་ཡ་ལེ། ཏེ་ནེ་ད་ཁོང་ང་ཏང་སྟིང་ནེ་གོར་མེན་ཊི་ནང་ SC/ST ཀོ་མི་ཤན་ནི་ནང་ལོ་མ་མང་པོ་བཞུགས་ཏོག་ལེ། ཏེ་ནེ་ཏེ་སང་སྔན་ལ་ High Power Panel on Minorities and Other Weaker Sections ཟེར་ན་ཡོད་པིན། ཏེ་ན་ལོ་གཉིས་གསུམ་ཅིག་ཏེ་ན་བཞུགས་ཏེ་ཨིན་ཅེས་འདུག་ཡ། སོང་པ་སང་1980 ནེ་བཏང་སྐན་ཅིག་2007 ཚག་པ་ལོ་20ཞིག་རྒྱ་གར་གཞུང་ངི་ཀོ་མི་ཤན་གུན་ནང་བཞུགས་ཏེ་ཕྱག་ལས་མ་མང་པོ་ཞིག་མཛད་དེ་པུ་ར་རྒྱ་གར་གང་པོའི་ནང་ཙམ་ཞིག་ང་ཏང་SC ཡོད་ལེ། ཤེ་ཌུལ་ཀཱསྚ་ཡོད་ལེ། ཤེ་ཌུལ་ཊྲའིབ་ཡིན་ན་ཏེ་ན་ཕྱག་ལས་མ་མང་པོ་ཞིག་མཛད་ཏོག་ཡ་ལེ། ཏེ་ནེ་ད་ཏེ་བོ་ལོ་20ཞིག་ཙོགས་ཤིག་སྐྱོད་དེ་ནོག་ལེ། ཏེ་ན་ཡང་ཏེ་ན་ཉམ་པོ་ཉམ་པོ་1975 ནེ་བཏང་སྐན་ཅིག་དག་ས་ཚག་པ་ང་ཏང་ཨ་ཤོ་ཀ་མི་ཤན་བོ་ཇོ་ང་ཏང་མེ་རོ་ལི་ན་ཡོད་ཚང་མ་ལ་རྒྱུས་ཡོད་དེ་ནོག་ལེ། ཏེ་བོ་མེ་ལེ་པུ་ར་ཏེ་ནེ་75 ནེ་ཕར་ལ་གཟིགས་ཏེ་ནོག་ལེ་དེ་རིང་ཚག་པ། ཏེ་ནེ་ཏེ་ཨ་ཤོ་ཀ་མི་ཤན་པའི་ཐུ་རུ་ཡང་ཕྱག་ལས་མ་མང་པོ་ཞིག་མཛད་ཀྱག། ད་ཏེ་ནང་ནེ་ཕྱག་ལས་ཆེན་མོ་ཞིག་ངེ་ཅིག་ངེ་རང་ཞུ་ན་ཀ་ཏོ་ད་ཏེ་ཟ་ནེ་ཧེ་རི་ཊེཇ་ཨོཕ་ནཱ་ལནྡཱ་ཟེར་ནང་ཀོན་ཕ་རེནས་ཆེན་མོ་ཞིག་མཛད་ཀྱག་ལེ། ཏེ་ནེ་ཏེ་ནང་ནེ་ཚང་མའི་སང་མ་ནེ་ད་མཇུག་པའི་ཀ་2010 ནེ་བཏང་སྐན་ཅིག་དག་ས་ང་ཏང་བསམ་པ་བཏང་ན་པུ་ར་འཛམ་གླིང་གང་པོའི་ནང་ནེ་ཙམ་ཞིག་བུདྡྷིསྚ་ཨོར་ག་ནའི་ཟེ་ཤན་ནི་ཧེཌ་འདུག་ལེ། ཏེ་ཚང་མ་ལ་ཁོང་ནེ་ཅིག་ཅོས་ཏེ་ཅིག་ཏེ་ཡུལ་ཚང་མ་སྐྱོད་དེ་ཏེ་ནེ་རྒྱ་གར་རི་གཞུང་ང་IBC ཟེར་ནང་ International Buddhist Confederation ཟེར་ནང་མ་ནེ་ཚོགས་པ་ཆེན་མོ་ཞིག་བཙུགས་ས་མཛད་དེ་ནོག་ལེ། ཏེ་ནེ་ཏེ་ནང་མ་ནེ་ཧ་ལམ་འཛམ་གླིང་གང་པོ་ནེ་བུདྡྷིསྚ་ཨོར་ག་ནའི་ཟེ་ཤན་40 ཞིག་ཙོགས་ཤིག་ཏེ་ནང་འདྲེས་ཏེ་ནོག་ལེ། ཨི་ཙམ་ཞིག་ཕྱག་ལས་མཛད་དེ་ནོག་ལེ། ད་ཏེ་ནང་ནེ་ཡང་ད་ངེ་ལ་དྭགས་པ་མི་མང་ཚང་མ་ལ་ཨིན་ན་ངེ་རང་བརྒྱུད་དེ་ངེ་བློ་ཁེལ་ཕུལ་ཨིན་སམ་མ་རག་ལེ། ཀི་ཙམ་ཞིག་ང་རང་ཉན་ན་དེ་རིང་ནེ་ཕར་ལ་དག་ས་ཚག་པ་ཉང་ཅོ་ཡོངས་ཏེ་ནོག། ང་ལོ་20ཞིག་ནེ་ཕར་ལ་ངེ་ལས་ཅོས་ཏེ་ནི་ཡ་ལེ་མེ་མེ་ལ་ཞབས་ཕྱི་ཞུས་ཏེ་ནི་ཨིན་ན་ལེ། ད་དེ་རིང་ནེ་ཕར་ལ་ང་རང་བློ་ཁེལ་པོ་ཏེ་ཕུལ་ལ་ཀི་ང་རང་ཕྱོགས་ནེ་ཙམ་ཞིག་ཉན་ཉན་ཅིག་ངེ་ལ་དྭགས་པ་ཚང་མ་ལ་ཞབས་ཕྱི་ཞུ་ཅེས་ཨིན་ལེ། ཁྱབ་བསྒྲགས་ཁག་ཅན་ཞིག་གསན་ན་མཛད། འི་ཁྱབ་བསྒྲགས་པོ་ཊི་བི་ཟུ་མོའི་སྐོར་ལ་ཨིན་ནོག། ཊི་བི་ཟུ་མོ་བོ་རྒྱལ་གཅེས་ཅན་ཞིག་ཨིན་ནོག། རྣམ་རྟོག་ཐེ་ཚོམ་མ་མཛད་ནང་འགྲིགས་ཏེ་ནོག། ཏུས་སི་ཀ་སྨན་བཅོས་མཛད་ན་ཊི་བི་སིང་རྒྱལ་གཅེས་ཅན་ཞིག་ཨིན་ནོག། ཊི་བི་ནད་པ་གུན་ནི་ཁ་ར་སལ་ཏེ་ཞུ་དགོས་ཁག་ཅན་ཨིན་ནོག། གར་ཡོད་ལ་ཕྱི་ལྡུད་ཕང་ང་མ་མཛད། ཊི་བི་ནད་པ་གུན་ལ་ཞུ་བ་ཨིན། སྨན་གུན་ཏུས་ཏུས་སི་ཀ་ཆད་མ་བཅུག་ག་དོན་ན་མཛད། ཉེ་ཞ་རང་གུན་ལ་སྨན་གུན་ཁམས་སི་ལས་ཁུངས་སི་ཕྱོགས་ནེ་རིན་མེད་པ་སལ་ལ་མཛད་དེན་ཞིག་ཨིན་ནོག། སྨན་བཅོས་ཏུས་སི་ཀ་མཛད་དེ་ཊི་བི་ཟུ་མོ་རྩ་བ་ནེ་མེད་ཁན་མཛད། སྒྲོལ་དཀར། སྒྲོལ་དཀར། དེ་རིང་རང་ཐད་ད་ནོག་ཧེ། དེ་རིང་ངས་བསམ་བློ་བཏང་སྟེ་ཉོ་ཚོང་བཏང་སྤིན། མང་ཉུང་ཅོ་ནང་སྒྱིར་མོ་500 600 ཤི་ཏབ་ཅོས་ཏེ་ཡོད་འགྲོ། བདེན་པ། ལྟོས་སང་། ཚང་མའི་སང་མང་ང་པེ་ནེ་ཤི་ཏབ་ངས་མར་ནག་གི་ན་ཅོས་སྤིན། པེག་ཅོ་ཁན་མ་ནོག། སྣོད་དེ་ན་རྒྱངས་ཏེ་ཁྱོངས་ཏེ་ཁེ་མོ་ཐོབ་འདུག། རྣམ་རྒྱལ་རང་ངི་ཅི་ཚང་མ་བསམ་བློ་བཏང་སྟེ་ཉོས་ཏོག། ཐུགས་རྗེ་ཆེ། ཨིན་ནའང་འི་མར་ནག་གི་ཅི་ཚང་མ་འདོད་མེད་ཅོས་ཏོག། ཅི་ཡ། རང་ང་རྒྱུས་ཡོད་ད། འི་ཙོགས་ལ་སྣོད་དེ་ནང་ང་མེད་ཁན་གུན་ནི་ནང་ང་ཧྲེ་ཅེས་སི་སྐབས་མང་ང་ཡོང་ང་ནོག། སྒྲོལ་དཀར། ཚོང་ཁང་པ་བོ་ང་ཏང་ངོ་ཤེས་ཨིན་ནོག། ངོ་ཤེས་སི་མགོ་སྐོར་རི་ནང་ང་རང་ངི་ཁམས་སྡེ་ཀ་འཇིགས་སྣང་ཡོང་བཅུག་ན་འགྲིག་ག་ནོག་ག། ཡ་འགྲིག་པ་འགྲིག་པ། ང་སོང་སྟེ་འི་བོ་ཞེབས་སེང་སྔོན་ནེ་མར་ནག་པོ་ཁྱོང་ངིན། འགྲིག་ག། མི་འགྲིག། ངས་གཞན་མར་ནག་ཞིག་གི་མིང་བྲིས་ཏེ་བཏང་ཁན་བོ་ཁྱོང་། ང་ཏང་ངི་ཁར་ཇི་ཅོ་ལ་ན་སོ་སོའི་མར་ནག་བཀོལ་དགོས་ས་ནོག། སྐབས་རེ་ཀ་མོང་ཕ་ལི། སྐབས་རེ་ཀ་སར་སོང་། སྐབས་རེ་ཀ་རི་ཕའིན། ཡང་སྐབས་རེ་ཀ་གཞན་མར་ནག་རིག། ཀ་བོའི་བཞག་སྟེ་ང་ཏང་ངི་སྟོབས་ཟ་སི་ནང་ང་ཁྱད་མི་ལེབ། འོ་ཀ་ས། ཨིན་ན་ཟུག་གི་ད་ང་ལྟོགས་ས་རག། ཨིན་ནའང་འི་ལས་པོ་སྔོན་ལ་ཅོས་ཏེ་ཡོང་ངིན། ཡ། ཅི་ཀུ་ཤུ། ཕི་ལོག་ནེ་ས་མོ་ས་ཟོས་མ་བཏང་ང་། རྒྱུས་ཡོད་ད། མར་ནག་ཅིག་གི་ནང་ང་ལན་ཙམ་ལམ་མ་མ་ནོག། མར་ནག་ཅིག་གི་ནང་ང་ཡང་ཡང་ལམ་ཀ་ནེ་ཁར་ཇི་ཟ་ཅེས་ནེ་ང་ཏང་ངི་ཁམས་སྡེ་སོག་པོ་ཆ་ནོག། ད་སློབ་ཕྲུག་གུན་ནི་ཕིའ་གོ་སྐབས་བཟང་པོ་ཞིག། ཡུ་ནི་ཝར་སི་ཊི་ཨོཕ་ལ་དྭགས་སི་ནང་ང་པོསྟ་གྲེ་ཇུ་ཨེཊ་པྲོ་གྲམ་མི་ཕིའ་རེ་ཇིས་ཊྲེ་ཤན་ཅོ་ཅེས་ཨིན་ནོག། ཨེཌ་མི་ཤན་ནི་ཕིའ་ཕྱི་ཟླ་ཕེབ་རུ་རི་ཚེས་1་ནེ་ཕར་ལ་རེ་ཇིས་ཊྲེ་ཤན་པོར་ཊལ་ཕེ་ཅེས་ཨིན་ནོག། སློབ་ཕྲུག་གུན་ནི་School of Science, Science of Arts, Humanities and Social Science, School of Commerce and Business Management, School of Education and Physical Education, School of Language དང་School of Arts Science སི་སློབ་ཚན་གུན་ནི་ནང་ང་ཨེཌ་མི་ཤན་ལེན་ཐུབ་ཅེས་ཨིན་ནོག། ཕྲུ་གུ་གུན་སུ་པར་ཨེག་ཊིབ་ཡོང་ང་ནོག། ཡང་ཨ་མ་གུན་སུ་པར་ཨ་མ་གྱུར་གོས་ས་ནོག། ཅ་ལག་ཚང་མའི་ཀ་ནང་རྟགས་རྒྱལ་ལ་བོར་གོས་ས་ནོག། སྤེར་ན་ངའེ་ཕྲུ་གུ་གུན་ནི་ཕིའ་སློབ་གྲྭའི་པ་བུལ་དམ་ཅེས་ཟེར་ན་ངའེ་རེཌ་བར་ཌི་པ་བུལ་དམས་པིན། ཡང་ཕྲུ་གུ་གུན་ནི་ཟེར་དུག། ཝའོ་ཨ་མ་ལེ། འི་བོ་ལེ་དར་དང་ཉམ་པོ་ཅོས་ཁན་ཡང་ལི་ཀུའིཌ་ཕོམ་ཌའི་རེཀ་ཊེག་ནོ་ལོ་ཇི་དང་ཉམ་པོ་ཅོས་ཁན། ཀ་བོ་ཏུས་རིང་མོ་ཚོ་ཅེས་ཅན། ཨི་ཆེས་བོར་ར་ཛད། ངའེ་ཕྲུ་གུ་གུན་ནི་སློབ་གྲྭའི་ལས་ཚིར་ཚང་མ་ལ་མོ་དང་ཉམ་པོ་ཅོ། རེཌ་བར་ཌི་པ་བུ་མི་མང་གུན་ནི་མི་ཚེ་ལ་མོ་ཆ་ཅེས་ལ་ཅོས་ཏེ་ནོག། ཏེ་ནེ་ཉོ་འ་ཛད་དང་རེཌ་བར་ཌི་པ་བུ་ལེ་ནང་ངི་པ་བུའི་ཚོང་ཁང་ཚང་མའི་ཀ་ནེ་ཐོབ་ཨིན་ཅིག་ཏང་ནོག། Better shoe, better you. PM Surya Ghar Muft Bijli Yojana. Subsidy for residential households. Rupees 30,000 per kilowatt up to 2 kilowatt. Rupees 18,000 per kilowatt for additional capacity up to 3 kilowatt. Total subsidy for system larger than 3 kilowatt capped at rupees 78,000. Suitable rooftop solar plant. Cancer Society of Kashmir cancer से जूझ रहे गरीब और नादार मरीजों के लिए मुफ्त इलाज मुआलजे का मुनफरिद मरकज। आपके सदकात, खैरात और ज़कात का मुस्तहिक और मोतबर इदारा। आप अपने रकूमात हमारे account number SB 6000 J&K bank residency road में जमा कर सकते हैं या हमारे दफ्तर वाक़ा लाल नगर छानपोरा। آفتاب لوٗس تہٕ گٔے اذان کنن۔ کرو رۄبس آہو زٲری، ؤلِو روزدارو کرو افطار۔ خیبر سیمنٹ چھُ دعا گو کہِ اللہ تعالیٰ کٔرِن اسہِ سارنٕے ہٕنٛز روزٕ پننہِ بارگاہ۔ श्रीनगर और मज़ाफ़ात में रोज़ा खोलने का वक्त हो गया है। इफ्तार कीजिए। اللهم إني لك صمت وبك آمنت وعليك توكلت وعلى رزقك أفطرت. اے اللہ، میں نے تیرے ہی لیے روزہ رکھا اور تجھی پر ایمان لایا اور تجھی پر توکل کیا اور تیرے ہی دیے ہوئے رزق پر روزہ کھولا۔ ལེན་ཅོ་ཅེས་འི་ནད་དེ་བཞག་སྟེ་སྤྱི་ཚོགས་སི་མི་མང་ས་གུན་ནི་ཀ་ཙམ་ཞིག་ཁྱད་ངན་པ་ལེབ་སྟེ་སྐོར་གུན་གསལ་པོ་མཛད་དོག། འི་མཛད་སྒོའི་སྐབས་ཀར་གིལ་རྫོང་དཔོན་སྲི་ཀཱནྟ་བཱ་ལ་སཱ་ཧེབ་སུད་སི་སྐུ་མགྲོན་གཙོ་དང་རྫོང་ངི་ཁམས་བདེ་ལས་ཁུངས་སི་དཔོན་པོ་ཆེན་མོ་རྩིས་པའི་སྐུ་མགྲོན་པའི་ཚུལ་ལ་ཐུགས་ས་མཛད་དེ་ནོག། འི་དུས་སྐུ་མགྲོན་གཙོས་གསུང་བཤད་སལ་ལ་མཛད་དེ་ཅིག་གཞུང་ཚིག་གྲ་སྒྲིག་པའི་ཕྱོགས་ནེ་ཀར་གིལ་རྫོང་ནེ་ཊི་བི་ནད་མེད་ཁན་ཅོ་ཅེས་སི་ཐོག་ག་ལས་སེལ་ཧྲུལ་ལིན་ཡོད་ཁན་ནི་སྐོར་ལ་འཕྲོས་ཐུག་ག་མཛད་དེ་ཅིག་འི་ནད་པོ་མེད་ཁན་ཅོ་ཅེས་སི་ཐོག་ག་གཞུང་ཚིག་གྲ་སྒྲིག་པའི་ཕྱོགས་ནེ་ཅི་ས་ཐོག་ནེ་རོགས་མཛད་ཅེས་ཨིན་མོལ་ཏེ་བློ་ཁེལ་སལ་ལ་མཛད་དེ་ནོག། མཛད་སྒོའི་སྐབས་རྫོང་ངི་ཁམས་བདེ་ལས་ཁུངས་སི་དཔོན་པོ་ཆེན་མོ་དང་རྫོང་ངི་ཊི་བི་དཔོན་པོ་གཉིས་ཀོས་ཊི་བི་ནད་དེ་སྐོར་དང་འི་ནད་དེ་གདོང་ལེན་ཅོ་ཅེས་སི་སྐོར་ལ་ཞིབ་གསལ་བཤད་ད་མཛད་དེ་ནོག། བེད་བའོ་མི་བར་གོ་ཤིན། ཁོང་རེས་པེཀ་ནེམ་པོ་ཁོང་ཀོ་པ་རེ་ཤན་ནེམ་པོ་ཨིན་ཀ་རེཇ་མེན་ནེམ་པོ་ང་ཏེས་ལེན་མར་གོ་ཤིན། ཨོར་ཊི་བི་ང་ཏེས་དེ་ཊི་བི་ཧ་རེ་ག་དེ་ཇི་ཏེ་ག་ཟེར་བི་དི་སུ་ལོ་གན་པོ་ཨིན་ཤ་ལ་ཀ་མ་ཡབ་ཆ་ཅེས་ཏུག། ང་ཏི་ཨོ་ན་རེ་བལ་པ་རའིམ་མི་ནིས་ཊར་ཨིས་ཀོ་མིཊ་མེནཊ་ལེན་ཡོད་ཅེས་སེ་2025ཡང་ནུག་ང་ཏེས་ཊི་བི་ཨི་ལི་མི་ནེཊ་བེ་དེ་ཤ་ན་ཟེར་རེ་ཉམ་པོ་ཉམ་པོ་ང་ཏི་ཊི་བི་ཨི་ལི་མི་ནེ་ཤན་པྲོ་གྲམ་ཀར་གིལ་ལ་འགྲུལ་ཡོད། ཨོར་དི་NTEP ཊི་བི་ཨི་ལི་མི་ནེ་ཤན་པྲོ་གྲམ་ཨིན་NTEP ཟེར་རེ་དི་NTEP ཧར་པྲོ་གྲམ་ཨི་ཀ་པོ་ཤན་ཨ་བྷི་ཡན་ཨིན། ནིག་ཤེ་མི་ཏྲ་ཨིན། ཊྲིཊ་མེནཊ་ཨིན། ཌའིག་ནོ་སིས་ཨིན། ཨོར་ང་ཏི་ཨེག་ཊིབ་ཀེས་ཕའིན་ཌིང་ཨིན། ཡ་དོ་ན་TPT ཟེར་སོམ་པ་པྲོ་གྲམ་ཅིག་ཨིན་སེ་དེ་ནེ་ཀི་ཊི་བི་པྲི་ཝེན་ཊིབ་ཐེ་ར་པི་ཟེར་བ་དི་པྲོ་གྲམ་ཨིན་སག་ཨིན་ཤ་ལ་ཏ་སལ་ལི་བག་ཤ་ནེམ་པོ་ང་ཏི་ཌིས་ཊྲིཀ་ཀར་གིལ་ལ་ནུ་འགྲུལ་ལེན་ཅིག། ཨིན་ན་ཙོགས་ལ་དེ་རིང་གླེ་བསོད་ནམས་ནོར་བུ་དྲན་གསོའི་སྨན་ཁང་ནང་འཇིག་རྟེན་ནི་ཊི་བི་ཞག་རྩིས་ཏེ་ཨིན་ནོག། ད་ལོའི་འཇིག་རྟེན་ནི་ཊི་བི་ཞག་གི་བརྗོད་གཞི་Yes We Can End TB བོར་ཏེ་ཡོད་དེ་ཨིན་ནོག། འི་མཛད་སྒོའི་སྐབས་གླེ་རྫོང་ངི་ཁམས་བདེ་ལས་ཁུངས་སི་དཔོན་པོ་ཆེན་མོ་ཌོག་ཊར་བདེ་སྐྱིད་སྐུ་མགྲོན་གཙོས་ཚུལ་ལ་བཞུགས་ཏེ་ཡོད་པིན། འི་སྒྲིག་རིམ་མི་ནང་མེ་ཌི་ཀལ་སུ་པར་ཨིན་ཊེན་ཌེནཊ་རྫོང་ངི་ཊུ་བར་ཀུ་ལོ་སིས་སི་དཔོན་པོ་ཨེས་ཨེན་ཨེམ་སྨན་ཁང་ངི་དཔོན་པོ་གུན་སྨན་ཁང་ངི་པེ་ར་མེ་ཌིག་ལས་བྱེད་པ་གུན་དང་སློབ་གྲྭ་ཁང་སྣ་ཚོགས་སི་སློབ་ཕྲུག་གུན་ཞལ་འཛོམས་སྐྱོད་དེ་ཡོད་པིན། ཀ་བི་ཀ་ནེ་ང་ཏང་སི་ཀི་རི་ནིང་མང་པོ་ཅོ་ནོག་ཊི་བི་ཕི་ཡ། ཏེ་ནེ་ཏེ་ནང་ཀ་བི་ན་ཊི་བི་པེ་ཤེནཊ་བིང་ན་ཏེ་ནེ་ཏེ་བ་པུ་ར་མན་ཆད་རྒྱལ་ལ་ཡོད་ཀྱག། 100% ང་ཏང་སྨན་བོ་ཕི་རི་ཐོབ་བ་ནོག། ཏེ་ན་ཙོགས་ལ་ཉམ་པོ་ཉམ་པོ་ང་ཏང་ངི་ཏེ་ནེ་ཉེ་ཞ་གུན་ན་རྒྱུས་ཡོང་གོས་ཀི་འི་བོའི་ནང་ང་ཊི་བི་ཊ੍ರೀཊ་མེནཊ་བོ་འགྲུལ་ཟ་ནེ་ཟླ་དྲུག་གི་ཕི་ཡ་མང་ཆེ་ང་ཏང་ཊ੍ರೀཊ་མེནཊ་བོ་མང་ཆེ་ཏེ་ན་ཟླ་དྲུག་གི་ཡོང་ནོག། ཏེ་ནེ་ཏེ་བོའི་ནང་ང་ཉེ་ཞ་ཀིར་མོ་ཅི་ལོ་པེ་ཤེནཊ་བ་ཌི་བི་ཊི་ཟེར་ཏེ་ཁོ་ནེ་ཨེ་ཀའུནཊ་ན་ཌའི་རེཀ་གོ་ཝར་མེནཊ་ཊི་ཕྱོགས་ནེ་ཀིར་མོ་500་གི་ཡོང་ནོག། ཏེ་བོ་མན་པ་ཏེ་ནེ་ང་ཏང་པྲ་དྷན་མན་ཏྲི་ཊི་བི་མུཀ་བྷ་རད་ཨ་བྷི་ཡན་ནི་ནང་ང་ཌའེཊ་ཊི་སཔོར་ཊ་ཡང་བཏང་ནོག། ཊི་བི་ཟེར་ཁན་བོ་ང་ཏང་ཇར་ན་དེ་ནོག། ལེ་ཀིན་ཏེ་ཙམ་རྩོག་པོ་ཞིག་མ་ནོག། སྔན་མེ་དུས་ས་རྩོག་པོ་ཅི་ཞིག་ང་ཏང་ཅ་ལག་ཅི་ཡ་རྩོག་པོ་ཅི་ཡ་ཟེར་ར་ནོག་ཟེར་ན་ཏེ་ཟ་ནེ་ང་ཏང་ཊ੍ರೀཊ་མེནཊ་མེད་ཟ་ནེ་རྩོག་པོ་ཟེར་ར་ནོག། ཅི་ཟེར་ན་ཨི་ལཱཇ་ལ་ཐབས་མེད་པ་སང་མི་གུན་གྲོངས་ཤེས་མང་རིག་ཆ་ཀྱག་ཊི་བི་ཇེས་ཏེ་ཏེ་ཕི་ཡ་ང་ཏང་རྩོག་པོ་ཟེར་ཀྱག། དག་ས་ང་ཏང་རྩོག་པོ་ཟེར་གོས་ཤེས་ཤིག་མ་ནེ་མེད་ཀྱག་ཧ་ལ། སོང་པ་སི་ཊིག་མ་བོ་ཀམ་ཅོ་ཅེས། ཊི་བི་ཞིག་ང་ཏང་ངེས་པ་ང་ཏང་ཊི་བི་ཞིག་སུ་ཡ་སྐྱོད་དེ་ཡོད་ན་ཀ་ཏོ་དོན་ཏང་རྒྱལ་ལ། ང་ཏང་ཁམས་པའི་མི་གུན་ལ་ཙ་ཅིག་ང་ཏང་ཨེ་ཝེར་ནེས་སལ་ཅེས་ཀི་ཟླ་དྲུག་གོ་རིན་ཟླ་དགུ་གོ་རིན་ལོ་གོ་རིན་ཁ་ཅིག་ཡ་ལོ་ཉིས་ཤ། དེ་རིང་དགེ་བའི་བཤེས་གཉེན་བླ་མ་བློ་བཟང་ངི་ཕུང་པོ་ཨ་རྩི་བ་གང་ཤན་དང་མཉམ་པོ་མེ་ཡ་ཕུལ་ལ་མཛད་དེ་ཨིན་ནོག། ཧེ་མི་གསང་སྔགས་ཆོས་གླིང་དགོན་པའི་དགེ་འདུན་པ་གུན་ནི་བཀའ་དྲིན་ཅན་དང་བཟང་བག་ནམ་ས་མཛད་དེ་ཕུང་པོ་ཨ་གདན་འདྲེན་ཞུ་བ་མཛད་དེ་ཨིན་ནོག། དགེ་བའི་བཤེས་གཉེན་ནི་རྟིང་མཇུག་གི་མཇལ་ཁ་ཞུ་ཅེས་སི་ཕི་ཡ་ཆོས་སྲིད་དང་སྤྱི་ཚོགས་སི་སྡེ་ཁག་ཚང་མའི་མི་གྲངས་གྲངས་མང་ཞིག་ཞལ་འཛོམས་སྐྱོད་དེ་ཡོད་པིན། འི་དུས་གཞུང་ངི་རྩི་བ་ནང་བཞིན་ལ་དྭགས་པུ་ལིས་སི་ཕྱོགས་ནེ་གན་སལ་ཡུཊ་དང་མཉམ་པོ་ཁོང་ང་རྩི་བ་ཕུལ་ལ་མཛད་དེ་ཨིན་ནོག། རྒན་བླ་མ་བློ་བཟང་དགུང་ལོ་94་ལོན་ཏེ་སྟིང་ནེ་མར་ཤི་ཟླའི་ཚེས་16་གི་ཞག་ག་རྒྱལ་ས་ནིའུ་ཌེ་ལི་ནང་སྐུ་གཤེགས་ཏེ་ཨིན་པིན། འི་དུས་ཁྲིག་སེ་དགོན་པའི་དགེ་འདུན་པ་ལྷན་རྒྱས་ཕྱོགས་བཞིའི་སྤི་ཏུག་སང་དཀར་སྟོག་དང་ས་བིའི་དགེ་འདུན་གུན་ནང་བཞུགས་ཏེ་ཡོད་པིན། One by one, five. ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནི་གཏིང་མོ་སྒང་སྒམ་ཡུལ་ལི་སྐུ་ཞབས་ཚེ་རིང་རྡོ་རྗེ་ཨེས་ཨེས་བི་ནང་ཨིན་སི་པེག་ཊར་ཇེ་ནེ་རལ་ལི་གོ་ས་ནམ་ཤེས་པོ་བཀྲ་ཤིས་བདེ་ལེགས་ཞུ་བ་མཛད་དེ་ཅིག་འི་བོ་ལ་དྭགས་པ་ཚང་མའི་ཕི་ཡ་ཧེ་པག་ཅན་ནི་སྤེ་ར་ཞིག་ཐེ་ཡ་མཛད་དེ་ཅིག་འི་བོའི་ཀ་ནེ་ཡུལ་དོན་ལ་ཕྱག་ལས་མཛད་ཅེས་སི་དོ་སྣང་དང་སྤོབས་པ་མངོན་ན་ནོག་མོལ་ལ་མཛད་དེ་ནོག། ཀར་གིལ་སང་ཀུའི་བློག་མེ་ཌི་ཀལ་ཨོ་ཕི་སར་ཀོ་མུ་ནི་ཊི་ཧེལ་སི་སེན་ཊར་རི་ཕྱོགས་ནེ་དེ་རིང་ཀུམ་པ་ཐང་ཀ་ཇེ་ཨེན་ཝི་སློབ་ཕྲུག་གུན་ནི་ཕི་ཡ་ཁམས་བདེ་རྒྱལ་ལ་དང་ལགས་མོ་བཞུགས་ཅེས་སི་སྐོར་ལ་ཧ་གོ་སལ་ཅེས་དང་འབྲེལ་ཏེ་ཁམས་བདེ་ཀེམ་ཞིག་གི་གྲ་སྒྲིག་མཛད་དེ་ནོག། འི་སྐབས་ཌོག་ཊར་སའིད་ཨིབ་ཏི་ཁར་ཧུ་སེན། ཌོག་ཊར་ཤ་བིར་ཧུ་སེན། ཌོག་ཊར་ཟ་ར་བྷ་ནོ། མེ་ཌི་ཀལ་ཨོ་ཕི་སར་ཌོག་ཊར་ཨ་ཤིག་ཧུ་སེན། ཌེན་ཊལ་